ብፁዓን ኵሎሙ እለ ይፈርህዎ ለእግዚአብሔር ወእለ የሐውሩ በፍናዊሁ። ፍሬ ጻማከ ተሴሰይ፣ ብፁዕ አንተ ወሠናይ ለከ። ብእሲትከ ከመ ወይን ሥሙር ውስተ ጽርሐ ቤትከ፣ ወውሉድከ ከመ ተክለ ዘይት ሐዲስ ዐውደ ማእድከ። ናሁ ከመዝ ይትባረክ ብእሲ ዘይፈርሆ ለእግዚአብሔር። ይባርከ እግዚአብሔር እምጽዮን ወትሬኢ ሠናይታ ለኢየሩሳሌም በኵሉ መዋዕለ ሕይወትከ ወትሬኢ ውሉደ ውሉድከ። ሰላም ላዕለ እስራኤል። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 128። ዘልፈ ይጸብኡኒ እምንእስየ ይብል እስራኤል፣ ዘልፈ ይጸብኡኒ እምንእስየ ወባሕቱ ይክህሉኒ። ዲበ ዘባንየ ዘበጡ ኃጥኣን ወአስተሐቀርዋ ለኃጢአቶሙ። እግዚአብሔር ጻድቅ ሰበረ አሕዳፊሆሙ ለኃጥኣን። ይትኀፈሩ ወይግብኡ ድኅሬሆሙ ኵሎሙ እለ ይጸልእዋ ለጽዮን። ወይኩኑ ከመ ሣዕረ አንሕስት ዘየብሰ ዘእንበለ ይምሐውዎ ወኢይመልእ እዴሁ ለዘየዐጽዶ ወኢሕፅኑ ለዘያስተጋብእ ከላስስቲሁ። ወኢይበሉ እለ የኀልፉ በረከተ እግዚአብሔር ምስሌነ። ባረክናክሙ በስመ እግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 129። እማዕምቅ ጸዋዕኩከ እግዚኦ፣ እግዚኦ ስምዓኒ ቃልየ፣ ወይኩን እዝንከ ዘያጸምእ ቃለ ስእለትየ። እመሰ ኃጢአተኑ ትትዐቀብ እግዚኦ፣ እግዚኦ መኑ ይቀውም? እስመ እምኀቤከ ውእቱ ሣህል። በእንተ ስምከ ተሰፈውኩከ እግዚኦ። ተዐገሠት ነፍስየ በሕግከ፣ ተወከለት ነፍስየ በእግዚአብሔር። እምሰዓተ ጽባሕ እስከ ሌሊት፣ እምሰዓተ ጽባሕ ተወከለ እስራኤል በእግዚአብሔር። እስመ እምኀበ እግዚአብሔር ሣህል ወብዙኅ አድኅኖ በኀቤሁ፣ ወውእቱ ያድኅኖ ለእስራኤል እምኵሉ ኃጢአቱ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 130። እግዚኦ ኢይትዔበየኒ ልብየ ወኢይዛዋዕ አዕይንትየ ወኢሖርኩ ምስለ ዐበይት ወኢምስለ እለ ይከብሩ እምኔየ። ዘእንበለ ዘአትሐትኩ ርእስየ ወከላእኩ በቃልየ። ከመ ዘአኅደግዎ ጥበ እሙ ከመ ትዕስያ ለነፍስየ። ተወከለ ንጉሥ በእግዚአብሔር እምይእዜ ወእስከ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 131። ተዘከሮ እግዚኦ ለዳዊት ወለኵሉ የዋሃቱ። ዘከመ መሐለ ለእግዚአብሔር ወበፅዐ ለአምላከ ያዕቆብ። ከመ ኢይበውእ ውስተ ጽላሎተ ቤትየ ወከመ ኢይሁቦን ንዋመ ለአዕይንትየ ወኢድቃሰ ለቀራንብትየ ወኢዕረፍተ ለመላትሕየ። እስከ እረክብ መካኖ ለእግዚአብሔር ወማኅደሮ ለአምላከ ያዕቆብ። ናሁ ሰማዕናሁ በኤፍራታ ወረከብናሁ ውስተ ኦመ ገዳም። ንበውእ እንከሰ ውስተ አብያቲሁ ለእግዚአብሔር ወንሰግድ ውስተ መካን ኀበ ቆመ እግረ እግዚእነ። ተንሥእ እግዚኦ ውስተ ዕረፍትከ አንተ ወታቦተ መቅደስከ። ካህናቲከ ይለብሱ ጽድቀ ወጻድቃኒከ ትፍሥሕተ። ይትፌሥሑ በእንተ ዳዊት ገብርከ ወኢትሚጥ ገጸከ እመሲሕከ። መሐለ እግዚአብሔር ለዳዊት በጽድቅ ወኢይኔስሕ። እስመ እምፍሬ ከርሥከ አነብር ዲበ መንበርከ። ለእመ ዐቀቡ ደቂቅከ ሕግየ ወሰምዑኒ ዘንተ ዘእሜህሮሙ። ወደቂቆሙኒ እስከ ለዓለም ይነብሩ ዲበ መንበርከ። እስመ ኀረያ እግዚአብሔር ለጽዮን ወአብደራ ከመ ትኩኖ ማኅደሮ። ዛቲ ይእቲ ምዕራፍየ ለዓለም ዝየ አኀድር እስመ ኀረይክዋ። ለእቤራቲሃኒ ባርኮ እባርኮን ወለነዳያኒሃኒ አጸግቦሙ እክለ ወለካህናቲሃኒ አለብሶሙ ሕይወተ። ወጻድቃኒሃኒ ትፍሥሕተ ይትፌሥሑ። ወበህየ አበቍል ቀርነ ለዳዊት ወአስተዴሉ ማኅቶተ ለመሲሕየ ወአለብሶሙ ኀፍረተ ለጸላእቱ ወቦቱ ይፈሪ ቅድሳትየ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።